ຊື້ຊີ້ນມາ. ອະລ່ອຍໄໝ? ສົ້ມຕຳບໍ່? ໄມ່ ຕົ້ມຍຳ. ຕົ້ມຍຳ ໄປກິນນຳແດ່. ຄຳ ໂອ້ຍ ມື້ອື່ນໄປຊື້ກິນນະ ມື້ອື່ນນີ້. ມື້ອື່ນໄປຊື້ກິນເດີ. ຂີ່ລົດມັນບໍ່ເອົາລະ. ບໍ່ແລ້ວ ເຮົາກິນຂອງເຮົາຕົວະ. 3-4 ໂມງ. ມື້ອື່ນບໍ່ໄດ້ໄປກິນ. ຕົວໃດຂອງເຮົານະ? ຮະ? ຖົງນີ້ຂອງເຮົາ ຖົງນັ້ນຂອງເຂົາ. ຂອງເຮົາ. ເດີ ເຂົາບໍ່ມາເອົາລະ. ໂອ້ຍ ບໍ່ວ່າ ຢາກມາ ຢາກມາ ມາ ມາເລີຍ. ຝຣັ່ງບໍ່? ຝຣັ່ງມາບໍ່? ບໍ່ຮູ້ແລ້ວ. ເພາະວ່າມັນແຍກທາງກັນ ແຍກທາງກັນລະໝໍ້ເລີຍ. ທາງໃຜທາງມັນ. ເປັນຫຍັງ? ລາວກໍໄປພຸ້ນ ລາວໄປກັບເມຍລາວພຸ້ນ. ອໍ. ຕົ້ມຍຳອີ່ຫຍັງນີ້ຫະ? ຍຳຄານກຸ້ງ. ຫົວ. ເຈົ້າບໍ່ກິນບໍ່? ໂອ້ຍ ບໍ່ໃສ່ກັນ. ເຂົາບໍ່ໃຫ້ແດ່ ຢ່າບອກໄປແລ້ວດີ ຂອງກິນເຂົາມັນຫຼາຍແລ້ວ ທັງໄຂ່ທັງຫຍັງຫຼາຍແລ້ວ ອັນນີ້ເຂົາເຕະມາເຮັດ ຜົມກໍບໍ່ກ້າເຮັດ. ລູກພີ່ຜົມກໍຢ້ານແລ້ວ. ສົ້ມຜັກ ສົ້ມຜັກ. ຄຸນໄປແລ້ວຄຸນທຳອັນນີ້ນະ ພີ່. ຄຸນໄປເຖິງແລ້ວຄຸນທຳອັນ ອາຫານອັນນີ້ນະ ຕົ້ມຍຳນີ້ນະ. ທຳໄມຄຸນໄມ່ທຳລາບເນື້ອ ລາບຊີ້ນ ຊອຍຈຸ? ຖ້າຫິວຮອບດຶກກໍເຊເວັ່ນອີເລເວັ່ນ ໃຊ່ໄໝ? ຜັກຍັງມີແຕ່ຫົວຕຽງ ກໍຄືຜັກຫົວຕຽງ. ເປັນໄງ? ສົມມາກເລີຍ. ສົມບໍ່? ຂີ້ແຕກໄປລອງດູເລີຍ. ຄືເຮົາ ທ້ອງເຮົາບໍ່ຄ່ອຍດີນະ. ຖ້າຈະຊື້ກັບຂ້າວກໍໄມ່ຮູ້ວ່າຈະຊື້ອະໄລ. ເອົາເລືອກນີ້ເອົາເລີຍ. ນີ້ເຕັມ ນີ້ກໍເປັນເຕັມ. ມາກເລີຍໃຊ່ໄໝ? ມັນຄືບໍ່ຢາກກິນຫຽວວ່າຕອນນີ້ວະ ຕອນມາຄືຢາກກິນຫຽວໄວ. ໂອ້ ຂ້ອຍວ່າຂ້ອຍຫຽວເລີຍ. ມືບໍ່ຖືກນ້ຳ ບໍ່ຢາກກິນຫຽວເລີຍ. ສະແດງວ່າຖ້າເຮົາຈະເດີນທາງໄກ ເຮົາຕ້ອງຖືນ້ຳໄປນຳໃຊ່ໄໝ? ບໍ່ໄດ້ເອົາໄປນຳບໍ່? ເອົາ ຖ້າເວລາເຮົາປວດ ເຮົາກໍເອົານ້ຳ ເອົາມືມາຈຸ່ມລົງນ້ຳ ແລ້ວກໍຫາຍໃຊ່ໄໝ? ແລ້ວມັນກໍໄມ່ປວດ ຢ່າງນັ້ນໃຊ່ໄໝ? ໂອເຄ. ໂອ້ຍ ກໍບໍ່ອີ່ມເລີຍ. ໄປຊື້ໄວ້. ໄປຊື້ຫຍັງ? ຕ້ອງໄປຊື້ໄດ້. ຊື້ຫຍັງກໍໄດ້. ໄປຄົນມັນຍັງວິນ ໄປເລືອກຂາດນະ.